अरे ये गोटे गात हो गात हो नहीं बारी थुआ चलो आस्ते आस्ते चलो भाई तुम चढ़ीटा कष आम नहीं जाऊँ Nope. Huh? Hey, what happened? Halo. Gitu ah. Oh. Ya. Wah. अरे गाड़ीटा थुआ है हाँ मार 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 वाह आजकल लॉकडाउन में जहाँ चोर गति है गाड़ा कि चोरी नहीं कौटे हेठी थोई हाँ टिके मारे बेसी हाड़ हो ये भाई गाड़ी था भल गाड़ी जो मिल चलो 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 बुला पछोटिया ना मोर गोटे सांगुर अरे गाड़ी अबे सोला गाड़ी को आला हे गाड़ी चलो चलो भाई ओ भाई भाई हाँ के बे एडी आस कौन होला गाटा डी बिका हबो ए गाटा हीरो होंडा केते कहू 50 नहीं 50 न 25 25 कर ना 30 यार काम मन 30 गाडर कागज पत्र अछि ना 50 कहदुलो 30 कागज पत्र नहीं 30 हाँ पिलारा हमर छाड़ा दे दो फोन करछि इतना पैसा नहीं जो फोन पे अछि फोन पे ना हम फोन करछि एटा पैसा नहीं जो जा चाबी दे चाबी आगो चाबी फोपड़ दे फोपड़ जा भाई तुम अबे कवर भाई फोन कर कह दे अरे गलु गाड़टा देखिए कौन अच्छी ठीक अच्छी कि नहीं रही था जा सोला बकरारा नुआ गाड़ीटा पूरा चिकनिया गाड़ीटा बे देखिकी पळेले 30 रे माने आइसंदी बे 30 रे नहीं होले अच्छी दिनटा भल अछि आ जा आज बाडे दवा उठ ताले चलो चलो सुनी गाड़ी किनी छे हां आ कोइबनी ना हला तो रुम रे रहला कथा जे बचारिया नुआ गाड़ी चोरा गाड़ी कहबुनी ना को न हले जानी
ए गाड़ी कौन धरले ओ भाई ओए ए के तमे भाई तुम गोड़ धरुची ए तुम गोड़ धरुची राम गाड़ी से चोर चोर आसी गाड़ी नहीं आए प्रमाण कौन तुम गाड़ी राम गाड़ी सत्य कहूँ भाई ଆଉ ସେ ଚୋର ଗୋଟେ ତମେ ମାଗୁନ ଆମେ ପଇସା ଦେଇ କିଣିଛୁ ନାଇଁ ଭାଇ ମୁଁ କଣ କରିବି ମୁଁ ମଦ ଟିକେ ପିଉଥିଲି ଭାଇ ଟିକେ ମଦ ପିଉଥିଲି ଗାଡିଟା ମୋର ଚୋରେଇକି ଆଣିଛନ୍ତି ଦିଅ ତମ ଗୋଡ଼ କଲା ହଉ ପଇସା ଦିଅ ପଇସା ପଇସା ନାହିଁ କିଛି ନାହିଁ ଟଙ୍କା ଆରେ ଭଲ କଥା ରେ ଆମେ ପଇସା ଦେଇ କିଣିବାକୁ ଦେଇଦେବା ତମକୁ ଦେଇଦେବୁ ନା ଭାଇ ସତ କହୁଛି ଏଇଟା ମୋ ଗାଡି ମୁଁ ମଦ ପିଉଥିଲି ବର୍ତ୍ତମାନ ଶୁଣ ଆମେ 50,000 ଗାଡ଼ିଟା କିଣିଛୁ ନାଇଁ ଭାଇ ମୋ ଟଙ୍କାଟେ ନାହିଁ ଲୋ ଭାଇ ଲୋ ମୋର ମୋ ଗାଡି ନାହିଁ ମୋ ମାଇକିନା ମତେ ମାରିଦବ ମୋ ମାଇକିନା ମତେ ମାରିଦବ କି କଥା ର 50,000 ଦିଅ ଗାଡ଼ିଟା ତମର ନେଇ ଭାଇ ଟଙ୍କାଟେ ନାହିଁ ଆଚ୍ଛା 30,000 ଦେଖିନି ଆରେ ଟଙ୍କା ନେ ମୋ ଭାଇ କିନା ମତେ ମାରିଦବ ମତେ ଦିଅ ଗାଡ଼ି ନାହିଁ ନା ନାଇଁ ପରିଚୟ ନାଇଁ କହୁଛି ଦେବିନି ପଇସା ଦେବି ଆଚ୍ଛା ଆଡି ଗୋଟେ ବନ୍ଧା ପକେଇ ଯା କଣ ଦେବି ମୋ ପାଖରେ ଗୋଟେ ବଡ ଫୋନ ଅଛି ଦେବି ଦେ ଦେବି ଗୋଟେ ଫୋନ ହବ ବାହାର କର ଆରେ ବଡ ଫୋନ ଅଛି ଦେବି କଣ ହେଲା ଭାଇ ସତ କହୁଛି ମୋର ଗୋଟେ ବଡ ଫୋନ ଅଛି ଫୋନଟା ନେଇକି ଆଟା ନେଇଯିବି ଫୋନଟା ଦିଅ ଦେଖା ଏ ଭାଇ ମାନେ ଆମ ବଡ ଭିକାରୀ ରେ ଭାଇ ମୋ ପାଖରେ ଆଉ କିଛି ନାହିଁ ଭାଇ ମୋ ଭାଇ କି ନା ମତେ ମାରିଦବ ମୋ ଭାଇ କାନ୍ଦନା ମୋ ଗାଡିଟା ଆମଠୁ ବଡ ଭିକାରୀ ମୁଁ କଣ କରିବି ମୋ ଭାଇ ଶୁଣ ତମ ଗାଡି ତମକୁ ମିଳିଯିବ ଏତିକି ବନ୍ଦ କର କାନ୍ଦ ମିଳିଯିବ ଚୋର ନେଇଛି ତାକୁ ବାଡି ଖାଇବ ରେ ମରିଯିବୁ ତୋ ଗାଡି ଆକ୍ସିଡେଣ୍ଟ ହଉ ଦେ ଭାଇ ଦେ ଚାବି ଦେ ମୋ ଗାଡି ଦେଇଦେ ଆରଥରଠୁ ଠିକ ରେ ରଖିବ ଗାଡି ଆମେ ବୋଲି ଦେଇଦେଲୁ ଚାଲ ଗାଡି ଗାଡି ଗଲା ପଇସା ବି ଗଲା ଆମେ ତ ଏଇଠି ହତାଶିଆ ହଉ ଯାଉ ଗାଡି ଗଲା ପୁଣି ପଇସା ବି ଗଲା ଜୟ ଜଗନ୍ନାଥ ଆପଣମାନେ ଆମକୁ ପ୍ରଚୁର ଭଲ ପାଇବା ଦେଇଛନ୍ତି ଏଇ ଭିଡ଼ିଓ ଯଦି ଆପଣଙ୍କୁ ଭଲ ଲାଗିଥାଏ ପ୍ରଚୁର ମାତ୍ରାରେ ଲାଇକ୍ ସେୟାର ସବସ୍କ୍ରାଇବ ମନ କରିକି ସବସ୍କ୍ରାଇବ କରନ୍ତୁ।